ဆိုတော့ကျွန်တော်နှုတ်ခွတ်တော်ထဲမှာသွားကြရအောင်ကျွန်တော်ဒီကနေ့မှာတော့အသင်းတော်ဆိုတဲ့အရာနဲ့ပတ်သက်ပြီးမှကျွန်တော်နှုတ်ခွတ်တော်ဝင်ခွင့်ရှင်တာဖြစ်ပါတယ်ကျွန်တော်တို့ဘိုင်ဘယ်စတဒီမှာလည်းသင်ခန်းစာကအသင်းတော်ဆိုတာဘာလဲအသင်းတော်ဆိုတာဘယ်သူတွေလဲဆိုပြီးမှကျွန်တော်တို့ဒီကြတာဗိညာဉ်ကြီးစနေပြီးဖြစ်တယ်ဆိုတော့ဒီနေ့မှာလည်းအသင်းတော်ကဘာဘသူတွေဖြစ်တယ်
Jesus tene kuro pin sin pe do nok kwa do lwe na ma lo ku chi ma ne tan shin do wei na bya ku ro ko nei ya pe ba nei ya pe ba le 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 so ne lo sha ro ku ba di ka ne ho ko re ne ne do ya mya ko sat lo ye phaw pya ba atit taw ya ne ai pyan do to khun ko kuro di pin sin pe ba tan ye nok sha sa ne lo ka nok kwa do ne cha na me tu ti yau sian ne long da ne atat taw ko phaw pya ye let do le ma yesu na ma ne su taw sa ka na ma ye pha amen so cho lo ma ni ya ro wa le Siya ji ju le ta chao ne patta bi ma ma ni ya ro wa chuma ro au me chin si se ma to ne ne tu le to to le na chao pi ma pi de chuma le na chao pi de so ma le sha ma ro wa le chuma ju le ta ye a to patti ne patta bi ma chuma pa khe bu le da me a so ti chuma ma pa bu bu so ma ni ya pyo le yin tu ro pyo yin pyo na po bi sai wen sa la le so chuma pyan pa bu yan bra ku pyan pyin sin ni da phi de ma le sha ma ro wa chuma to a ta yauk ka chuma la pi da a to patti so bi maမလေးရောင်ကဆရာဆရာဇော်ဝင်းမအစနောက်ကပတ်တော့ဟောသွားတဲ့ယာကြီးကျွန်မပြန်လဲစင်ချင်းစဉ်းစားရင်းနဲ့ပြောရတဲ့သူတွေစဉ်းစားရင်းနဲ့ကျွန်မတအားကြီးဆိုတော့ချီးမွမ်းတာတခုရှိတယ်ဆရာဇော်ဝင်းပြောသွားတဲ့အထဲမှာကျွန်မစကားလုံးတစ်လုံးတအားခွန်မရတယ်ညီမပြီမာတဲ့ဟာလဲယုံကြည်သူခရိယာလူဘယ်နှယောက်ရှိလဲ33သိန်းကျော်ရှိရတဲ့ခရိယံဘာသာဝင်33သိန်းကျော်ရှိတယ်တဲ့ဒါပေမဲ့အဲ့ဒီအချိန်မှာခရိယံဘာသာဝင်အချိန်မှာမိတ်ဆွေနေနေသလားခရစ်တော်ကိုပိုင်ဆိုင်တဲ့တသက်တိုင်းမှာမိတ်ဆွေနေနေသလားဟာလေလုယအဲ့ဒီစကားလုံးကကျွန်မတို့တော်တော်လေးစကားပြောတာဖြစ်တယ်ဟုတ်တယ်ကျွန်မတို့တယောက်စီတိုင်းကျွန်တော်ယုံကြည်သူများတယောက်စီတိုင်းမီယိုဖလာခရိယံဖြစ်လာတာတအားကြပြီနှစ်ပေါင်း100လောက်ရှိနေပြီကျွန်မရဲ့အသက်တာထဲမှာတော်ရင်ကတော်ရင်ဖြစ်နေရယ်ဆိုတော့ဒီနေ့ပြန်လဲဆန်းစစ်ဖို့ဖြစ်တယ်။ဟာလေလုယ။အာမင်။အသင်းတော်ကိုပုံမှန်သွားနေတယ်။ဘုရားကြောင့်ပုံမှန်တက်နေတယ်။ဆယ်ဖို့တို့ပေးရလဲအမှန်ဆုံးပဲ။စုတောင်းစည်းဝေးသွားတာလဲအမှန်ဆုံးပဲ။ဒါပေမဲ့အသက်တာထဲမှာထူးခြားမှုမရှိဘူးဆိုရင်တော့ဒီနေ့ပြန်လဲဆန်းစစ်ဖို့ဖြစ်တယ်မိတ်ဆွေ။အာမင်။ဟာလေလုယ။ဟာလေလုယ။အာမင်။အသင်းတော်ဆိုတာဘာတူလဲ။ဆိုရရကိုကျွန်တော်ကြည့်တဲ့အခါမှာကောရိန္သုဩဝါဒစာပထမစာအခန်းကြီး3အငယ်16ဒီချက်ပိုက်ကျွန်မအငင်းနဲ့ပြောတဲ့အချက်ပိုက်ဖြစ်တယ်ဖတ်ရအောင်ကောရိန္သုဩဝါဒစာအခန်းကြီး3အငယ်16တိကောအခန်းကြီး3အငယ်16ကျွန်တော်ကနေဂျေစုပြလိုက်ဆိုလေးပြပါသင်တို့သည်ဖယားသခင်ဤဘိမှန်တော်ဖြစ်ကြသည်ကို၎င်းဖယားသခင်ဤဝိညာဉ်တော်သည်သင်တို့အထဲ၌ခြင်းဝတ်တော်မူသည်ဟော၎င်းမတိကြသလားအချင်းသူသည်ဖယားသခင်ဤဗိမာန်တော်ကိုဖျက်ဆီးဤထိုသူကိုဖယားသခင်ဖျက်ဆီးတော်မူလိမ့်မည်ဖယားသခင်ဤဗိမာန်တော်သည်တန်ရှင်ရ၏သင်တို့သည်လည်းထိုဗိမာန်တော်ဖြစ်ကြ၏အာမင်ဟာလေလုယာဆိုတော့ဖယားရဲ့ဗိမာန်တော်အသင်းတော်ဆိုတာဘယ်သူတွေလဲကျွန်တော်တို့ကြာသပေးနေ့ကနေဘိုင်ဘယ်စာရေးမှာနည်းနည်းလေးကျော်လို့လေ့လာပြီးအသင်းတော်ဆိုတာဘယ်သူလို့ပြောလဲကျွန်တော်အာမင်အဲ့လိုပြောရအောင်နော်ဒီမှာဘယ်သူလဲပြန်လို့အသင်းတော်ဆိုတာဘယ်သူလဲကျွန်တော်ဟာလေလုယာအာမင်ဆိုတော့ကျွန်တော်လို့ပြောတဲ့အထဲမှာကျမလို့ပြောရတဲ့သူကျွန်တော်လို့ပြောရတဲ့သူဒီထူးခြားမှုတစ်ခုရှိရမယ်အဲ့ဒီတစ်ခုကဘာလဲဆိုရင်ယေရှုကိုယုံကြည်တော်သူဖြစ်ရမယ်ဟာလေလုယာအာမင်အာမင်မင်းရောဆရာကြီးယုဒတန်အကြောင်းလေ့လာသွားတဲ့အခါမှာကျွန်တော်တို့ကြားတယ်သူကဖယားမဲ့ဝါဒနဲ့တင်ညာလေ့လာတင်တဲ့အချိန်မှာဖယားမဲ့ဝါဒသူတအားဆွမ်းလမ်းပြီးမှသူတအားအချင်းကြီးလေးစားရတဲ့သူတယောက်နောက်ကိုပါသွားတဲ့အချိန်မှာဖယားမရှိဘူးဆိုပြီးမှသူကသူရဲ့မိဘတွေသူရဲ့ညီမတွေရှိမှတရားဝင်ကျင်ညာတယ်သူရဲ့မိအဖခင်ကြီးကတင်းအောင်ဆရာဖြစ်တယ်တင်းအောင်ဆရာရှိမှတော့သူတို့တော့ကျင်ညာရဲတယ်ဆိုရင်
ตุ้ยยงจีคันอยู่มุกก็ตลอดเลยเปลี่ยนฉันเลยอยู่แค่นี้พี่แรกเข้ามาไม่ได้หรอกว่าดร.อาบาเลยปาสตาร์มาร์กล่ะดุดุเดียเตียวเนี่ยเนี่ยพี่เนาะมาร์กล่ะตุตุเนาะมาร์กเนี่ยเนาะจังหวะไหนว่าที่ฉันมาเมียตุพูดตุพูดตัวอะไรเทมาพาเจ้าเกี่ยวตัวอะไรสุดเลยเช่น T-E-A-M，Team，所以嘛，哎，Team也这边有表达的。所以，今晚的道理可爱呀。所以，今天今晚第二次，大家来嘛。今晚的第二次，人的白满了，晓得？哈利路亚！哎，白满了的，耶稣基督，我们每一个人都可以改变本性的呢，用尽力量到主那里，白满了，晓得吗？晓得。 할렐루야. 두야 백만 원에서 예배하여 백만 원이래. 아멘. 이게 지금 어때요? 백만 원으로 결해 가마. 할래? 리백 리라 왜야? 잘 싸움 지고 백만 원으로 담아 자래. 루리야래 아로 만든 자래. 지금 그래래? 걔 배도면 래 비야 좀 도면. 아로 미안 비어리시래. 저 이게 지금 어때? 차고도 차가. 저너 그래디, 떼 그래디, 매수 그래디, 배하여 백만 원이래. 할렐루야. เป็นโลกเป็นมันอะไรส่วนใหญ่แต่เช่นโลกเป็นมันอะไรอเมนอเมนไอ้เนี่ยมาทุ่มช้ำมุชยามเองเสียจริงจุดต่างกันเสียจริงจุดต่างกันถูกพับเบลเลยมันเนี่ยเดี๋ยวมาตุ๊บช็อตปฏิกิริยาถูกพับเบลเลยสรุปเช่นโชคจีมูกาเนี่ยถูกว่าเพียงเล็กน้อยมานาโซมาจินดิชิมิงาข้างในเดียแต่เนี่ยเพียงจิมาตุ๊บเบลเลยตุ๊บเบลเลยอะไรเนาะตัวเสียจริงจุดต่างนี่เช่นเพียงตัวอะไรปงจังโนโน มาลูกพี่น้องจ้าเลยตุลบลูกไปพี่น้องจ้ามาไอ้เดี๋ยวมาพยายามก็จะมาเอ้ยมาพอบี้อ่ะตุ๊กชีอะไรพอบี้เลยส่วนเต้นจะแก่ยงจีเนี่ยเฮ้ส่วนใหญ่สมานเนี่ยเตียงเลยมุชิโกชิยาอเมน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 ชุดอะไรเสียชีวิตอะไรตัดดาวเลยมาตุ๊กจะแก่ยงจีน่าจะเข้ามาตุ๊กยงจีเนี่ยใจงามมากๆเช็ดดีบีมาเนี่ยเชื่อมิงาแข็งเลยส่วนตัวใหญ่เลยฮาเลลูยา ยิ่งช่วยตัวแกเดินเชื่อมเพื่อสอดดูยงจีกันเลยสมมติว่าแม่ตัวแกติดอะไรเช่นนี้อเมนช่วยที่เนี่ยจะมาเรียกยงจีชิงอับบ้านเลยที่เนี่ยไม่ใช่ยงจีชิงอับบ้านเลยบางคนยงจีนี่ตัวเลยภาษาการนี่เราพยายามเราเปลี่ยนเลยแล้วการนี่กายตายาพี่นี่ส่วนใหญ่ซึ่งสามสิบอเมนอเมนที่เนี่ยมาบอกด้วยท่านเลยแต่เราที่พยายามที่จะเป็นมันเราพิจารณาดีกว่าละกัน พยายามที่จะวิ่งหนีติดหน้าแทนในเจ้าวิ่งดอกบุญดอกรามติดเจ้าหน้าที่เนี่ยเตี้ยแต่ตอนนี้มายิ่งชัวร์จะน้อยจะมาเอ็กเกตินเชนที่เดสโซเชนที่เก็บไว้ยงจีมัวเปียงบุเปียงเลยยังมาเช่นฮาเลลูยาไอ้ปัสตามันเนี่ยเดี๋ยวปัสตามันก็ทีมส่วนใหญ่ทีเอ็มทีมก็ตุ้งลงชิ้นสีบาดาเดี๋ยวตอนนี้ว่าจะมาทำอะไร ที่เด็กไปมาตอนนี้จะมาคุยอะไรที่เด็กไปก็พาเลยพาเลยสุดเลยทรัสต์ที่อาร์ยูเอสทีทรัสต์ยงจีมุโกซามุตัวเอ็มมาไม่ก็จะคุยเลยงานเรียนยงจีมุเปียงเลยลอยอะไรเปียงเลยไหนอะไรอะคุณที่เราเรียนยงจีนี่เลยเปียงเลยตัวไหนอะไรยงจีมุสุราเปียงเลยไหนเลยอเมนอเมน แล้วเนี่ยยงจีมุสุราเปียงเลยไหนรู้เสียจริงจุดอะไรพยายามไม่ว่าร่างกายนี่ตัวสิ่งมันเนี่ยยิ่งชั่วด้วยตัวนั่นเองฮาเลลูยาฮาเลลูยาจะมายงจีเหรอเสียจริงจุดอะไรนะสี่เรื่องส่วนนั้นในเช่นส่วนมาตัวส่วนนั้นในเมื่อมาเทียนบุอเมนพระเจ้าเลยสุราจะมาเปลี่ยนชนะเสียจริงจุดอะไรอาหารกูปิญญาไปมาทุกชนะตัวเด่นลีน่าเนี่ยตัวเด่นลีน่าเนี่ยตัวเด่น ตีอยู่เรื่อยตุ๊กเด้มันเนี่ยตุ๊กตุ๊กยังทุ่มช้ามุบาเลยตอนนี้ตายอยู่มาสังหารเดียวจะไปเลยเสียจ่อเสียจ่อตายอยู่มาพันธะสังหารลิ้นหัวจะไปเลยตอนนี้อาจจะดูดีเนี่ยดีเนี่ยมาจะอ้าทุ่มช้ามีมาจะอ้าวลิ้นหลานเนี่ยตุ๊กจะเอาไปเลยสำหรับตุ๊กก็ยิ่งชั่วก็ยงจีเล็กขันตัวตีวีส่วนใหญ่ยังในเชื่อมเองละใครมีมาคริสต์ออกเกติชินที่เดือดส่วนยงจีปีวีส่วนใหญ่จะมายงจีเลยดีมากกว่าเราสักปีเล่นหลานฮาเลลูยา สับปีเล่นอะไรเนี่ยเล่นอะไรเนี่ยเล่นอะไรเนี่ยพยายามก็ตัวเองนั่นเองอย่าลืมพอบยาเรามาอเมนอเมนอ่าเราว่าที่การกันอะไรที่เนี่ยสุดท้ายฉันเลยตัวมันไม่ใช่เราตัวเราอัตชินเนี่ยไม่ใช่ไม่ใช่เราตัวจะมาเช่นไหมอเมน
ကျွန်မရဲ့အချင်းကိုပြောတာဖြစ်တယ်အမှန်မှန်တာမဖြစ်မဲ့လို့ကျွန်မပြောတာမဟုတ်ဘူးเนาะဘာကြောင့်လဲဆိုတော့ဆရာကြီးရှုတဲ့တန်ရဲ့အတ္တဓာတ်ဒီအမြဲတမ်းစစ်မှန်သောပြောင်းလဲမှုနဲ့ပြောင်းလဲပြီးမှအသက်ရှင်နေတဲ့သူတယောက်ကိုကျွန်မမြင်လို့ဖြစ်တယ်ဟာလေလုယာအာမင်သူဒီစစ်မှန်သောပြောင်းလဲပြီးမှယေရှုကနေရှင်ဖြစ်တယ်ဆိုတာရှင်ကြည့်ပြီးမှသူတွားလာတဲ့အခါမှာဒီကနေ့ဆရာကြီ
get in a payout tomorrow training on after it. A year to a pair of Jesus would she want after it. Amen. Nima Dima Lemonia, so in Jama, internet when Gide come up. To Tony Lok Jale, throw Taku, throw Hadam Jales, or throw Piazza Piazza, see a Jiju than yet a jamo, a tinchong Piazza Piazza, or Jama Dreyan. So Pia Jesus would ask she money, Pajang is so in, two are pit tomorrow getting chin yard, yard, pit at the jump pit. So I begin it tomorrow, the Payaya Bayman of today, Payaya a thin of today. Hey, the jump, the Hadley Jaloshin tomorrow. Maria Bateman or Wo, Maria Bateman or Nachangwe Dora, Diluja. Maria Bateman or Jessidora, Diluja. So much more than your children. I mean, no quarter, I don't want your tower, but don't have it. Attend to the Piantiki, Bateman or Go, Piaci. Todugo, Piantiki, Piaci, Tom Lady. Piantiki, Bateman or Delay, Tanshinya. They know Delay, Tom Bateman or Pichai. Amen. Amen. Payment or a thing or a girl come up. A sub woman in money. Dignate tomorrow, go right tomorrow. A better one, but just see me when I yell stand here. Come to be busy. Hallelujah. Hallelujah. The Catholic giant. A thing or payment or a girl. Ah, did you jar a thing or quella? Mahoko, dignate. The Catholic giant. Tomorrow, a payment or tomorrow, go and just see me. Amen. ทุกข์ก็ต้องมาเพียสีมีบ่อย่างเดียวยอมสิแล้วพยาธิสังฆาเปียวมาสิฮาเลลูยาอะทุกข์จะมาคงมาเป็นชินเนี่ยอันนี้อายุเท่ากันเนี่ยอะเปลี่ยนไปหมดเลยจมรมันนี้แม้เนี่ยจมอะตรึงแท้กว่าจมรเลยมาเพียสีจ้าว่าซะเนี่ยฮาเลลูยาทีนี้จมรเลยพยาของก็ซวยแล้วแม้เนี่ยตะคุกก็ซวยแล้วนี่ดีอย่างที่จมรเนี่ยเป็นมันก็จมรเพียสีเนี่ยผิดเด้อาเมนอะคุณน่ะเราอ่ะกาลนูพยาก็พอป่ะเลย โอเคทีนี้จมอะไรตัดตาเลยมาพยายามจะเขียนอ่ะเปลี่ยนไปหน้าปาโบ้แท้จมอะไรอ่ะเปลี่ยนลงตาโบ้จีรังโบ้ต้องพยายามเขียนเลยฮาเลลูยาเอเมนจาวัยกันเลยก็ชิมไปยืนเนี่ยเบ็ดได้พยายามด้วยโปรเฟสชั่นมือละกันนานเลยค่ะมาพยายามตู้ก็พาเดียวเลยเอ๊ะชิมไปหน้ามิงก้าพาพี่เราเปลี่ยนไปเนี่ยจีบีมาตู้ก็เลยก็เบ็ดได้ไปพยายามด้วยเปลี่ยนเส้นเลยเดลเลยเปลี่ยนมาจีเลยส่วนตู้ก็เลยอ่ะไปยืนพี่เต้น มาจากเลยไอ้ที่ใช่ไหมตู้กูเลยอ่ะไปยืนชาลูไปยืนเจี๊ยบเสบหมดแทนเลยใช่ไหมเสบหมดจีเลยใช่ไหมพี่นายเนี่ยส่วนตัวเราไปยืนพี่เต้นเนี่ยไปยืนเนี่ยมาอยู่เต้นตัวตอนนี้เลยพยายามยืนมาทุกแก่ตรงนี้นะมันยืนมือฮาเลลูยาพยายามเข้าใจเลยรู้เรื่องอ่ะเปลี่ยนแต่งงูจีเต้นเลยงานก็รอจุดนั้นลงมาหัวจีรังหัวตัวพี่เช่นเดียร์ฮาเลลูยา ฮาเลลูยาทีนี้จมารู้อัจฉริยะลงดาวก็อัจฉริยะลงดาวที่อยู่ตัวเป็นมันหนูกูมาเพียสีมีพ่อยันด้วยยอมสีแดงมาพยายามจะสังเกตว่าสิฮาเลลูยาทีนี้อัจฉริยะลงดาวก็เลยทำไมจมารู้เพียสิจมารู้เลยตะอูเชนสีแดงตะอูเชนสีแดงตะอูเชนสีแดงนายอยากสู้ดีมาไม่ตายอยากพ่อยอัจฉริยะนั่นลงดาวเนี่ยปุ่มมาพี่ว่าพี่อยากกดชิมันชิมันดีดีอะไรเป็นมันจีพี่ละเพียสิอาเมน Dignity is he sees on the yadi, a twin along the left. Hallelujah. Tomorrow, Nima, Nimanira, Nima Sama, Tomorrow Dinner. Tint the town is a little Guguarone, Chonine. I bet you see my serious solution, eh? True for cutting. Dinner Tony Lame, pay out the key and Nangan or Emma, pay out at Tata Mini, pay out at Bayman or Lee, the Uchis Ilanga, Nalong Dare, Puami, see long in your swan. ตอนนั้นนี่เนี่ยพยายามนั่งเงินเราเจ็บเยอะกว่าอย่างเดียวฉีดแต่ในเมื่อส่วนเนาะฮาเลลูยาไอ้สารนั่งเงินกูจะมาลุกเพียวกูในมาเทนเอเมนสารนั่งจะมาลุกกล่าวว่าวิชอในมาบอกกูจะมาลุกสารนั่งกูเป็นวิเพียวกูในมาเทนเฟรนด์ส์ ลอร์ดอเมนฮาเลลูยาไอ้เจ้าเป็นคนที่ใจจะมาลุกเป็นแม่นอกกูพิเศษเดียวตัวเองก็ตุ้งยาสบิดันยูมาทุกวันเนี่ยจะมาลุกกูจะมาลุกเซนเซฟออกเทนเอเมน Amen. ยังสิได้พยาธิกินน้ำเลยนะว่ายังสิได้พยาธิกองจีบีบาสิฮาเลลูยาจมะจมะกูไหนเลยอ่ะเต้นอ๋อกูได้พยาธิเอาโนเบลสมิมา
อินเทอร์เน็ตมาแล้วเราเล่นเจียนเนี่ยเราจะมาตัดเงินจ่ายเลยโคเรนโน่มาพับเอาเจสุรเราชิมันเลยจะมาพับไม่รู้สุดแล้วจะมาบาดมอมมาแล้วเนี่ยสุดแล้วเช่นดีกันเนี่ยพยายามยังไงกันเนาะสุดแล้วพยายามยังโคเรนไปทำงานเช่นนี้ฮาเลลูยาฮาเลลูยาพยายามอัดเต็นเนาะพยายามไปมันเนาะสุดแล้วจะมาดีกันเนี่ยเจ็ดเจ็ดเราเบลเช่นเนี่ยลุงย้อยยังมาดีทำมือเอาอเมนอเมนจะทำจะทำเป็นยังไงจะมาเปล่าเลย US นายมาส่วนจังหวัดเดินจ้าละวะเดินจ้าละเพื่อนเดี๋ยวละก็แต่ห้องมาห้องเราจังหวัดไม่ติดวะบ้านเราที่เราเพื่อนเดินสุรเชนกูเยี่ยงจวนไลกูเยี่ยงเบ้ไลเราพยายามเชื่อกูเลยเส้นยังไม่มีรู้จังหวัดเดินจ้าเลยก้าวมาเลยก้าวมาเลยอารมณ์เราพยายามเชื่อกูละแต่เมื่อพยายามตะเคียนตีทองเสียเลยอัตเต้นเราเพื่อนเดินส่วนพยายามบุญเราที่ชาวบ้านมาเพื่อนเลยฮาเลลูยา ฮาเลลูยาเอเมนไอ้เจ้าดิกเนี่ยอัตเต้นเราเราเปล่าเลยค่ะมาพยายามยังไงเนาะเจ็บยังไงเนี่ยซาเลนยังไงเพียวคุ้มพอยังจ้ะพยายามที่ดีรักกันเลยมาอัตเต้นเราดีทั้งสิ้นเลยเอเมนไอ้อัตเต้นเราก็ดีทั้งเช่นอาทิตย์จะมาเราพยายามไปมาเนาะที่เด็กชงจิตุอัจฉริยะไม่ต้องหายาพ่อพี่มาพยายามนำมาบุชินยาพี่มา ตัวอ้นนั่งลงหน้าจุ่มแม่เนี่ยโกงเงินพ่อยังด้วยที่อะไรที่ร้องกันจีเรามาไปมาโน่ตีหูดอกอัตเต็นเราหูตีทองสีแล้วเพื่อนฮาเลลูยาพี่เล็กมาโน่ตะคุพี่อาร์ตยาบาดเจ็บอัตเต็นเราตีทองสีแต่ละสโลเชียนตู้พันสินทาร์เดลูดาอาลงโกเอวกะลีวิงอะไรมาไอ้วิญญาณเอโกยาวยาสวาพันมีมาอัตเต็นเราเรามาทายาวทันชีพอย่างด้วยเพื่อนฮาเลลูยาฮาเลลูยาไอ้ด้วยจ้าจังหวะที่อัตเต็นเราด้วยเลย จังหวะเต้นเราดูจีเรโก้เลยจังหวะเปียวเปียวเปียวได้เลยจังหวะเราไม่เลี้ยงช้ากันนี่ยาวหลังจากเราดูที่เราสีได้โก้จังหวะมันมีอะไรบ้างจังหวะเต้นเราดูจีสมาเลยจังหวะเปียวอะไรอย่างเช่นจังหวะยูบายอย่างเช่นมันเลี้ยงช้าเลยยาวหลังเลยดูเลยพยายามจังหวะน้าปลอมอย่างเช่นนั้นส่วนเราอาชูจงส่วนเลยวันตามส่งไหมอาตายใช่หรือไม่แต่ไม่ดีเนี่ยดีออสเตรเลียพันยามาพยายามกินจังหวะเต้นเราสร้างใครเนี่ยอย่างดี เดี๋ยวส่งดาววิญญาณยาวยาวสอบพามีอัตเต็นเราเลยว่าปงปงเช่นฮาเลลูยาฮาเลลูยาไอ้เจ้าดิกเนี่ยอัตเต็นเราเลยมาเชียร์ยองจีดูแต่ยองสีนั่นเลยที่ยาโกที่ยูบันโกที่ชีที่สีชนะเพื่อนเจ้ามาเล็กตัวนี้นี่เนี่ยสาเรนังเงาเปียวเป็นโมเช่นอเมนอเมนที่มาเจ้าข้าซาลูเลยเนี่ยไปใจตีเลยไหมเอาช่วยเรื่องนั้นเงาพันเดียวมาพงจีจังจังมาเนี่ยสีนั่นเนี่ยนะเจ้ามีชีวิตเนี่ยสีนั่นด้วยนะแต่แกจังมา โอ้ดูเรามีโอเคเนี่ยตายไหนเงี้ยมาเนี่ยเนี่ยบอลเลยดูเรามีอันนั้นตายไหนเงี้ยเนี่ยเนี่ยผิวไหนเงี้ยเนี่ยอันนี้อาเป็นเครียดเนี่ยอะไรไหนเงี้ยมาพงจีเจ้าหนังสั่งนี่เลยสิงห์จะเกี่ยวกับเนี่ยเสียก้าวหน้าเช่นฮาเลลูยามันเนี่ยเสียจะเอาไว้เปล่าด้วยเลยชูระตางาโร่เนี่ยมาพี่มามิชชันนายเปล่าพยายามหาเส้นลมไปมีดิ้งเนี่ยจะมาเราก็พยายามกินที่ก็ที่ก็ปวดละไอ้ดิ้งเนี่ยมาชีเดตุเรกัยเดินเชียร์ชีวิตเช่นฮา
ဝိညာဉ်ကိုဖမ်းရှောင်နေမှာကလည်းဒီကနေ့ကျွန်တော်မျက်နှာဖြူရဲ့ဝိညာဉ်ကိုပါကျွန်တော်ဖမ်းဆီးဖို့ဖြစ်တယ်အာမင်အဲကြောင့်ဒီကနေ့ဖခင်ကနေကျွန်တော်အသင်းတော်ကိုတည်ညာမှာတည်ထောင်စရာဒီရွယ်ချက်ဖြစ်တယ်ပြီးတဲ့အခါမှာကျွန်မကိုလူတွေကပြောတယ်ဟိုနေ့ကလည်းအိုက်ဆန်တို့ကကျွန်မကိုလာပြောတယ်အဲအဲ့ဒီမှာအဲ့ဒီအသင်းတော်ကချင်းအသင်းတော်ပဲလေမဟုတ်ဘူးကျွန်တော်တို့ချင်
ฮาเลลูยาไอ้เสร็จตัวจมเอาบาเปียวเลยสรแล้วจมเอาตลอดเลยสิ้นจริงค้านเลยฮะเสียมาเลยจมเอาไอ้เสียลาเลเนี่ยน้องซ้องไอ้ซ้องมาตั้วสุดตอนเนี่ยเสียมาเลยจมเอาโหลเลยนาชินเลยได้มั้ยจะช่วยเรียเปล่าเลยตูเปล่าเราหมดจะช่วยเรียเปล่าเลยสรบาเปล่าเลยโหลเปล่าไอ้ติ้นตัวญาติมาติ้นเราเนี่ยหุบบาเลยได้มั้ยพยาเจ้าแท้มาเว้ยบะมาติ้นเราเนี่ยอเปญอย่างชิ้นโหลผิดตัวไปเลย ชินเต็นออกขึ้นตามนี้พระเจ้าแท้มาเว้ยบะมาหลุเปล่าล่ะอะเปญมาชินโหลเว้ยเนี่ยอะล่ะชินเต็นออกมั้ยเนี่ยจองลูเรียอะหลุเปล่าจ๋าเลยสมมุติอ๋อทีนี้จมเราเนี่ยอยู่ป่ายงโกทีนี้ဒီมาชื่อจ๋าတော့ยงจีตุนเนี่ยเปี่ยวเซนมะกะဒီพั่นเนี่ยมาชื่อตุเปี่ยวเซนตีบ่ยังเยจีล่ะဖြစ်တယ်ฮาเลลูยาฮาเลลูยาทีนี้จมเราอะเต็นออกดีอ๋อหลุเหมียวออกมาจมเราชัดตีล่ะบ่ဟုတ်ဘူးဒီเนี่ยอะเต็นออกดีไกกะนะออกมาจม
ရင်ကျမပြော
ကုန်းခဲ့တဲ့ဘက်ကလည်းကျမပြောတယ်ကျမမဆချင်ဘူးဖြစ်နိုင်ကျမအေးစစ်စစ်နေချင်တယ်ပြင်ရတယ်စက်ပြီးတင်ချင်တယ်ပြင်ဒီမှာကလေးတွေလည်းဝင်လို့ရသေးတယ်ဆိုတော့ထပ်မွေးတွေလည်းကောင်းသေးတယ်အေးစစ်စစ်နေပြီးမှလိုကယ်ချက်တခုကအတင်းသားဝင်လိုက်တအားလွယ်ကူတဲ့ကိစ္စဖြစ်တယ်အဖြစ်နိုင်အဲ့လိုပဲသွားချင်တယ်အတင်းတော်တခုစတယ်ဆိုတော့မလွယ်ဘူးဆိုတော့ကျမမလေးရှားမှာကောင်းကောင်းသိတာ
ဒီဟိုတယ်ကမရလို့တခြားဟိုတယ်ပြောင်းလိုက်အဲ့ဒီဟိုတယ်ကတအားဆူညံနေတဲ့ခင်ဗျားတို့ဖွဲ့နေတဲ့ဆရာမခင်စားမွားတော့ပြောနေချိန်မှာနင်တို့ဘယ်လောက်ဆူညံလဲဆို very low လို့ပြောထားတာနင်တို့very low ကတအားလောက်လုံးနေတယ်ဖျားရှိခိုးလို့မရအောင်နောက်တနေ့အရှာဆိုတော့အော်အပတ်တိုင်းကျတော့လှဲ့ပြီးမှဖျားရှိခိုးတော့လုံးဝမလွယ်ဘူးဖြစ်တယ်ဆိုတော့ဒါပေမဲ့ကျမဖျားသခင်ရဲ့ပြောတဲ့အတိုင်းနာခံတဲ့အခါမှာ ဒီကနေ့ကျွန်တော်တို့ဘိမှန်တော်ကိုဘိမှပြောင်းရွှေ့စရာမလိုဘဲနဲ့ဖခင်ရဲ့အကြံစည်မှာဖခင်ပို့ဆောင်တာဖြစ်တယ်ဟာလေလုယာအာမင်အဲ့ဒီမှာဖခင်ကကျွန်တော်တို့တသိပြလာတယ်ဘာကြောင့်လဲဆိုတော့ဖခင်ရဲ့အလုပ်ကိုဖခင်ရဲ့လုပ်တယ်ဆိုတော့ကျွန်တော်တကယ်လေးတကယ်ပဲယုံကြည်တာဖြစ်တယ်အာမင်ကျွန်တော်တို့တွေကတော့အစေခံနေနဲ့အချင်းချင်းပြောင်းနေပြောင်းဝမ်းဝမ်းဖေးပါပြီးမှဖခင်ရဲ့န
ne le ma pyo nai mu tingo tingo ne a o a e so yi ma sin sa bi ma ko na le tu lo a sha sa ga ne pyo da tu lo lo na le pe hallelujah ကျွန်တော်ဘုရားသခင်ကျွန်တော်တို့အသင်းတော်ကိုဒီနေ့တောင်ပို့ဆောင်နေတာကျွန်တော်ဘုရားရဲ့ကြည်စော်ဒါချီးမွမ်းတာဖြစ်နေအာမင်အဲကြောင့်ဒီနေ့အသင်းတော်ဆိုတဲ့အရာဘိမ့်ပန်တော်ဆိုတဲ့အရာဒီအဆောက်အဦမှန်ပါတယ်ဒါပေမဲ့အဲ့ဒီအထင်းမှာရှိတဲ့လူတယောက်ဆန်အပါရဲ့ရည်ကြီးတာဖြစ်တယ်ဟာလေလုယာဘိနာမှာရှိရသူပြောရအောင်သင်ဒီဘုရားရဲ့တန့်ရှင်းသောဘိမ့်ပန်တော်ဖြစ်တယ်ဖခင်အတွက်အထူးရည်ကြီးတဲ့ပုံပုံဖြစ်တယ်လို့ဘိနာမှာရှိရနှစ်ယောက်သုံးယောက်ကိုစကားပြောကြရအောင်ဘုရားပြောရအောင်တင်းဒီဘုရားရဲ့ဗိမ္မာန်တော်ဖြစ်တယ်ဘုရားအတွက်အရေးကြီးတဲ့ပုဂ္ဂိုလ်ဖြစ်တယ်လို့ပြောရအောင်အာမင်ဟာလေလုယာဟာလေလုယာဟာလေလုယာအဲ့ဒီဗိမ္မာန်တော်တဦးချင်းစီတဦးချင်းစီတိုင်းကဒီနေ့မြင်တွေ့ရတဲ့အဆောက်အဦထဲလာပြီးမှအချင်းချင်းသဘောတူညီစွာနဲ့နှလုံးသားပူပေါင်းပြီးမှဘုရားရှင်ကိုဝိညာဉ်ကိုယ်ပဲကိုဖြစ်တယ်တရား33ခုမြောက်သောစာနဲ့အပိုင်ငယ်7ထဲမှာပါပြောထားတယ်ဖတ်ရအောင်133ခုမြောက်သောစာလံအပိုင်ငယ်တစ်ချက်မှာမြေကုံတို့သည်သဘောတူတဲ့ပေါင်းဖော်ချသည့်အရာမှာအလွန်ကောင်းပေ၏အလွန်တင့်တယ်လျောက်ပတ်ပေ၏ဟာလေလုယာဟာလေလုယာပြီးရကမှာနောက်ဆုံးမှာထိုတို့နေကြသောအရာ၌ထာဝရဘုရားသည်အစဉ်အမြဲအသက်ရှင်ခြင်းအခွင့်တည်းဟုသောကောင်းကြီးမင်္ဂလာကိုဘာဖြစ်တယ်လဲစီရင်တော်မူတယ်အာမင်ကျွန်တော်ကလည်းယေရှုပြေလောက်ဆုံးပေးပါထိုတို့နေကြသောအရာ၌ထာဝရဘုရားသည်အစဉ်အမြဲအသက်ရှင်ခြင်းအခွင့်တည်းဟုသောကောင်းချီးမင်္ဂလာကိုစီရင်တော်မူ၏အာမင်အာမင်ဒီနောက်ဘက်တော့ပေးတဲ့ဘုရားရှင်ကိုလက်ခောက်ပြီးလာအားရပါဘုန်းကြီးချီးမွမ်းကြရအောင်ဟာလေလုယာဒီကောရဲ့တဘောတူပြီးမှပေါင်းဖော်တဲ့အရာတကယ်တင့်တယ်ရောက်ပါတယ်တကယ်ကောင်းတဲ့အရာဖြစ်တယ်အဲအဲ့ဒီနေရာမှာငါရဲ့အသက်ရှင်ခြင်းတည်ဟူတဲ့ကောင်းချီးမင်္ဂလာကိုငါပေးမယ်။ဘယ်နှယောက်ကအဲ့ဒီကောင်းချီးမင်္ဂလာမျှော်လင့်ပါသလဲ။ဟာလေလုယာ။ဟာလေလုယာ။ဒီနေ့အဲ့ဒီကောင်းချီးမင်္ဂလာရရှိဖို့ရတဲ့ဒီနေ့ကျမတို့ရဲ့ဗိမ္မာန်တော်တစ်ခုချင်းစံတစ်ခုချင်းစီတိုင်းကအထူးပဲအရေးကြီးတဲ့အရာဖြစ်တယ်။ဟာလေလုယာ။ဟာလေလုယာ။ဟာလေလုယာအဲ့ဒီကောင်းချီးတော့ပြောတဲ့အခါမှာမြင်တွေ့ရတဲ့ဝိညာဉ်ချင်းကောင်းချီးပဲပြောတာမဟုတ်ဘူးအဲ့ဒီအထက်မှာနည်းနည်းသောဝိညာဉ်ကောင်းချီးနေတိုင်းလည်းဘုရားရှင်စီးစင်းစေမှာဖြစ်တယ်အာမင်ဒီနေ့ကျမတို့ဘလောက်ထိဘုရားသခင်ကိုစာညက်တယ်ဘုရားရှင်ကိုကျမတို့ဘလောက်ထိတောင့်တတယ်အဲ့ဒီတောင့်တတဲ့ဝိညာဉ်ကိုအမြဲတမ်းကောင်းချီးပေးတဲ့ဘုရားသခင်ဖြစ်တယ်ဟာလေလုယာအာမင်ဟာလေလုယာအဲ့တော့ကျမတို့ဘုရားရောက်လာတဲ့အခါမှာတာဝန်ရမလာပါနဲ့အာမင်တကယ်ပြောတာတကယ်ကျမမေတ္တာနဲ့ပြောခြင်းဖြစ်တယ်စေတနာနဲ့ပြောခြင်းဖြစ်တယ်အော်ဗါလေအတင်းသားဖြစ်တယ်ဆိုတော့ပါရမှာပေါ့ဆိုတော့စိတ်ထားနဲ့နေမလာပါနဲ့အာမင်အော်သူတို့အတင်းတော်လူနေရဆိုတော့အားပေးရအောင်လေအဲ့လိုလည်းမလာပါနဲ့ဘယ်လိုလာမလဲဆိုရင်ဖျားစီရနေငါဒီနေ့ဘာရမလဲဟာလေလုယာငါဒီနေ့ငါဖျားစီနေဘာကောင်းချီးနဲ့ပြန်မလဲအဲ့ဒီလုံကလည်းလာခဲ့ပါဖျားခင်အောင်ပြကောင်းချီးပေးပါအာမင်အာမင်အာမင်အဲ့ဒီတောင်းတတဲ့နှလုံးသားကိုကျွန်တော်ပူပေါင်းချရအခုက
ကလည်းလူဖျားဖို့ပြတာဒီကနေ့ကျမနှုတ်တော်ဝင်ငါချင်တာနဲ့ကွတ်တိပဲဖျားအတူပါရှိရလို့ကျမခံစားတယ်ဒီကနေ့ကျမတော့အပြင်းပန်းဆိုင်ရာမှာအကောင်းဆုံးလုပ်နေတာကောင်းပါတယ်ဒါပေမဲ့ကျမတို့ခုပြောချင်တယ်အသင်းတော်ကြီးထွားတဲ့ကြီးထွားတဲ့အသင်းတော်ကြီးရဲ့လှုပ်ချက်တစ်ခုပြောချင်တယ်အဲ့ဒီဗိမ္မာန်တော်လေးတွေလူတယောက်ချင်းစီတိုင်းကဖျားခင်ဖျားနဲ့ငါဒီနေ့ဘာကောင်းကြီးရမလဲငါဘာဒ
ဒီကနေ့မိတ်ဆွေကြံစီတယ်လောက်ဆောင်မယ်လို့စဉ်းစားပြီးပြီဆိုရင်ဆူတောင်းပါပ
ပြည့်တဲ့အခါမှာလက်တွေလှုပ်ဆောင်မှာနှလုံးသားအချွင်းမဲ့နဲ့ပြင်းပြတဲ့နှလုံးသားနဲ့လင်းနဲ့ဆွန်တဲ့တကယ်လှုပ်ဆောင်လာပြီဆိုရင်အဲ့ဒီကောင်းကြီးမင်္ဂလာကမနောက်ကြရနဲ့အမြန်ဆုံးသိစီမှာရောက်ရှိလာမှာဖြစ်တယ်ဟာလေလုယာဟာလေလုယာဟာလေလုယာအဲ့ဒီကြောင့်ဒီကနေ့မလေးရှားနိုင်ငံဒီကျွန်တော်တို့ ဝိညာဉ်ပိုင်းဆိုင်ရာမှာစအဲ့လိုနေလို့မရတော့ဟာလေလုယာကျမတို့တွေအခုဟာအလုံရှားမှဖြစ်မယ်ငါအင်္ဂလိပ်စကားပြောတတ်မှဖြစ်မယ်ကျမအမျိုးသားဆိုရင်ငါအင်္ဂလိပ်စကားပြောတတ်မှဖြစ်မယ်တခုခုတော့လုံးမှဖြစ်မယ်ဆိုမြဲတမ်းပြောတယ်ဆိုအချိန်နေမျိုးကြောက်သူလဲဒီတစ်ခေါက်တော့အကြောင်းပြန်တတ်မယ်အာစာတီဖိကတ်တခုရမှဖြစ်မယ်ကျမပြောပြမယ်ဗဇက်ကနေပဲဖြစ်အဲ့လိုမျိုးနဲ့မပြီးသွားပဲန
ဒီနေ့တတိယနိုင်ငံပြီးသွားလို့ရှင်စတုတ္တနိုင်ငံဖြစ်တဲ့ဖခင်ရဲ့ကောင်းကင်ဘုံမှာကျွန်တော်တို့သွားဖို့ကြံနာပါခင်ဗျာဟာလေလုယာဆိုတော့ဒီနိုင်ငံမှာကျွန်တော်တို့ရဲ့ဘိမှန်တော်ကိုဘယ်လိုလှပအောင်တည်ဆောက်မလဲမိတ်ဆွေရွေးချယ်ဖို့ဖြစ်တယ်အာမင် ဟာလေလုယာဒီနေ့မိတ်ဆွေရဲ့ဘိမှန်တော်ဖခင်ခင်ကျင့်ဝတ်တော်တန်ရှင်းတော်ဘိမှန်တော်ကိုလှပစွာစီရင်မဲ့သူဒီမိတ်ဆွေကိုယ်တိုင်ပဲဖြစ်တယ်ဟာလေလုယာမိတ်ဆွေကစောင့်ချက်ချရမယ်မိတ်ဆွေစောင့်ချက်ချပြီးလောက်ဆောင်ရမယ်အဲ့ဒီရာအားလုံးဒီဖခင်ကမိတ်ဆွေစီမှာအားလုံးအကုန်လုံးပေးပြီးသားဖြစ်တယ်မိတ်ဆွေဘက်ကနေချီးလန်းလန်းလာဝယ်ရန်ရေးကြည့်ရတယ်အာမင်အဲ့ကြောင့်ဒီကနေ
ဖရာရဲ့တလင်းတော်အရှိရောက်လို့ရှိရင်ဖရာသခင်ရှင်မှာကျွန်တော်အကောင့်တေဘယ်လုပ်တဲ့အခါမှာစူရစ်တရဖူရရှိဖို့ရအတွက်ဒီနေ့ကျွန်တော်တရားကိုပြင်ဆင်ကြရအောင်ဒီနေ့မိတ်ဆွေရဲ့အတ္တဓာတ်တန်ရှင်တော်ဘိမှန်တော်ဖြစ်ပါတယ်အကျဉ်းသူသည်အဲ့ဒီဘိမှန်တော်ကိုဖျက်စီးတယ်အဲ့ဒီဖျက်စီးရသူကိုဖရာသခင်ကပြောလဲငါကိုယ်တိုင်သူ့ကိုပြန်ဖျက်စီးမယ်ဖရာသခင်ဖျက်စီးမဲ့အချိန်
ဒီနေ့ကျွန်တော်တို့ရဲ့ဘိမှန်တော်ကိုကျွန်တော်တို့ရဲ့ကိုယ်ခန္ဓာကျွန်တော်တို့ရဲ့ကိုယ်ခန္ဓာထဲမှာခြေဝတ်တဲ့ဖခင်ရဲ့တန်ရှင်တော်ဘိမှန်တော်ကိုကျွန်တော်တို့ကိုယ်တိုင်လှပဆောင်နဲ့တည်ဆောက်နိုင်ဖွယ်နဲ့ရောက်ရှိနိုင်ဖခင်ရှင်ကောင်းကြီးပေးပါစေ။အာမင်။ အာမင်အဲ့ဒီဘိမှန်တော်ကိုလှပစွာတည်ဆောက်ပြီးမှကျွန်တော်တို့ပါဝင်နေတဲ့အသင်းတော်ထဲမှာလည်းအဲ့ဒီအသင်းတော်ရှင်ပါအောင်ရှိတဲ့အတိုင်းဆက်လက်ပြီးခြေလမ်းညီနေနဲ့ဆက်လက်ပြီးခြေလမ်းလမ်းကြရအောင်ဖခင်နိုင်ငံတော်ကျယ်ပြန့်အတွက်ဆက်လက်ပြီးလှုပ်ဆောင်ကြရအောင်လို့ကျွန်မဒီကနေ့မှမှအထူးပဲခွန်အားပေးချင်ပါတယ်။ဟာလေလုယာ။အာမင်။ဟာလေလုယာ။အာမင်။ခွန်အားရရှိပါသလား။ရပါတယ်။
아멘. 저와 디메 빈센나라. 아차 5차네. 강강리 저와 화물로 쳐네. 다음에 피아드키야. 디 짱바이 쿠나 티코네. 133명도산한테아이저번에피아신터비아이러죠저마디냐마베송대치나피바래아이러죠저마우리베이만노고저마루라빠소티싸우야아멘아이베이만노고베가마미냐레아사우고저마아이마싸우자존네저마루리아테마제윈니도피아의딴신도베이만노고라빠소아인송티싸우자야아멘아멘아진두디아이베이만고피아시래나타루아피안디래아이루고피안피아시메 이게จ้าเสียกาวน่ะဖြစ်နေမိတ်ဆွေဒီနေ့ကျမတို့ရဲ့ဗိမ္မာတော်ကိုမဖြည့်စည်းမိဖို့ရန်တန်ရှင်းစွာနဲ့ဖခင်ရဲ့ဗိမ္မာတော်ထဲမှာဖခင်ညှောက်တော်ကိုအဟံတမရှိအစီတမရှိတိုးဝင်နေတဲ့အတ္တဖြစ်ဖို့ရန်အတွက်ရောက်စီတဲ့မှာမအိနှုတ်ကိုတော်ဖြင့်ဖခင်ကစကားပြောပါစေ